ສະບາຍດີຍາມເຊົ້າພີ່ນ້ອງ ຍາມເຊົ້າວັນອັງຄານ ພາເບິ່ງດອກໄມ້ ກ້ວຍໄມ້ພັນນີ້ສວຍດີພີ່ນ້ອງ. ດອກຊໍ່ ດອກເປັນຮວງ ອອກກິ່ງອອກງ່າຫຼາຍ. ສີຫວານເຢັນພີ່ນ້ອງ ດອກຄູ່ແຝດ ສີຫວານເຢັນ ຂ້າງໃນອົມເຫຼືອງ. ປີນີ້ບານສອງດອກແລ້ວພີ່ນ້ອງ ສາຍພັນຫຍັງບໍ່ຮູ້. ບໍລິເວນຊັ້ນ 10 ໂຊນກ້ວຍໄມ້. ສວນຊັ້ນ 10 ໄມ້ດອກ ເວລາບານສວຍງາມ ແຕ່ເວລາຮ່ວງບໍ່ສວຍງາມເລີຍພີ່ນ້ອງ. ບັນຍາກາດ ດຽວຊິພາເລາະເບິ່ງສວນແຕງ ພືດໄມ້ກິນໄດ້ພີ່ນ້ອງ. ແຕງກຳລັງອອກລູກພີ່ນ້ອງ. ອັນນີ້ລູກໃຫຍ່ເລີຍ ລູກໃຫຍ່ໃສ່ຖົງຫໍ່ໄວ້ ດຽວແຂກມອງເຫັນພີ່ນ້ອງ. ລູກໃຫຍ່ບໍ່ພີ່ນ້ອງ? ສວນແຕງປູກໃສ່ກະຖາງ. ດຽວພາເຂົ້າໄປເບິ່ງດ້ານໃນ. ພື້ນທີ່ມັນແຄບ ປູກງ່າຍພີ່ນ້ອງ. ອັນນີ້ຄືຜັກສະລະແໜ່ ມີກ່ອງໂຟມ ປູກງ່າຍໆ ພີ່ນ້ອງ ໃສ່ປຸ໋ຍນ້ຳ ເພາະວ່າຈະໃສ່ພວກຖັງນ້ຳກໍໄດ້ພີ່ນ້ອງ ຖັງນ້ຳ. ຖັງນ້ຳກໍສວຍດີ. ພື້ນທີ່ແຄບກໍປູກໄດ້ ມີຖັງນ້ຳ ມີກ່ອງໂຟມ. ຂ້າງລ່າງມັນພີ່ນ້ອງ ເຫັນໄໝ ລາກມັນ ໃສ່ປຸ໋ຍນ້ຳ ກິນປຸ໋ຍຫຼາຍ. ດຽວພາເບິ່ງສວນແຕງ ແຕງ ປູກໃສ່ຖັງ ລູກກຳລັງໃຫຍ່ເລີຍພີ່ນ້ອງ ລູກກຳລັງໃຫຍ່ດີ. ໃສ່ປຸ໋ຍສູດ 45-15 ພີ່ນ້ອງ ໃສ່ຖັງ ສະຖານທີ່ມັນແຄບ ແຕ່ສວຍງາມເລີຍພີ່ນ້ອງ ລູກສົມບູນດີເດ້. ສວນແຕງ ເຄືອຍາວຂຶ້ນໄປເຖິງຕົ້ນໝາກແລ້ວພີ່ນ້ອງ ເຫັນບໍ່? ລູກດົກ ເກັບໄປສາມລອບແລ້ວພີ່ນ້ອງ. ເຈົ້ານາຍເພິ່ນມາເກັບເມື່ອວານ. ສວນແຕງ ໃສ່ກະຖາງ ລູກນີ້ບໍ່ຄ່ອຍສົມບູນ. ຂອງມັນດົກພີ່ນ້ອງ. ລູກກຳລັງໂຕ. ຕົ້ນໄມ້ໃນກ່ອງ ໃນກະຖາງ ພື້ນທີ່ຈຳກັດ ຫຼາຍລູກຢູ່ ແຕ່ບໍ່ຄ່ອຍສົມບູນ. ນີ້ ລູກນີ້ສົມບູນ ລູກນີ້ບໍ່ສົມບູນ. ພື້ນທີ່ຈຳກັດພີ່ນ້ອງ ປູກໃສ່ຖັງ. ອັນນີ້ໃສ່ ປູກສູດໃສ່ນ້ຳພີ່ນ້ອງ ເພາະໄວ້ແລ້ວກໍເອົາມາໃສ່ ຈິ້ມມາໃສ່ກາກມະພ້າວ ຖັງໃນນ້ຳ. ຕົ້ນນີ້ກຳລັງສວຍດີ ນີ້ເປັນພິກໃຫຍ່. ພິກໃຫຍ່ກຳລັງຂຶ້ນ. ນີ້ປູກ ມີກາກມະພ້າວ ໃສ່ນ້ຳ ປຸຍ AB ພີ່ນ້ອງ ບໍ່ຕ້ອງລົດນ້ຳ ຄ່ອຍເຕີມນ້ຳເວລາມັນແຫ້ງ ລະຫວ່າງດິນກັບນ້ຳ ປູກໃສ່ແຂ່ງກັນ. ອັນນີ້ຜົນງານທີ່ມັນໂຕແລ້ວພີ່ນ້ອງ ໃຫ້ເບິ່ງ ໃນຂວດນີ້ຄືແຕງພີ່ນ້ອງ ແຕງໃນຂວດ. ປູກສະລະແໜ່ໃສ່ນ້ຳ. ນີ້ກໍໃສ່ນ້ຳພີ່ນ້ອງ ສະຫຼັດ ປູກໃສ່ນ້ຳ ຜັກບຸ້ງໃສ່ນ້ຳ. ພື້ນທີ່ແຄບກໍປູກງ່າຍໆ ພີ່ນ້ອງ. ເຂືອເທດ ຜັກສະລະແໜ່ ໃສ່ກ່ອງໂຟມ. ໃບໃຫຍ່ເດ້ພີ່ນ້ອງ ມັນກິນປຸຍເກັ່ງ. ຜັກອັນນີ້ກໍປູກໃສ່ນ້ຳພີ່ນ້ອງ ແຕງໃສ່ນ້ຳ. ນີ້ເລີ່ມໃຫຍ່ແລ້ວ ເພິ່ນເກັບໄປຫຼາຍຕົ້ນແລ້ວ. ຂໍຂອບຄຸນທີ່ເຂົ້າມາເບິ່ງມາຊົມຄລິບພີ່ນ້ອງ ເລາະສວນ ຊົມສວນ ພວກໃສ່ດິນ ມູນສັດ ຂີ້ວົວ. ນີ້ຄືຜັກຂະແຍງນາ. ຕົ້ນແຄ ກະເພົາເລີ່ມຈະໄປຕາຍແລ້ວ. ອັນນີ້ຄືນ້ຳເຕົ້າ ພື້ນທີ່ມັນແຄບພີ່ນ້ອງ ອາໄສໃຊ້ກະຖາງ ໃຫ້ແຂກໄດ້ມາເບິ່ງມາຊົມ. ພວກທີ່ມັນຕາຍແລ້ວ ບວບ ປູກໃຫ້ແຂກມາຖ່າຍຮູບ ແຂກຊອບ ໄມ້ປະດັບ ໄມ້ດອກ ພືດກິນໄດ້. ໝ່ອງນີ້ໝ່ອງລ້ຽງນົກເຂົາພີ່ນ້ອງ ນົກເຂົາ ສວນແຕງ ສວນໄມ້ ລັງຄົມ ອີກຝັ່ງໜຶ່ງພີ່ນ້ອງ ມາເບິ່ງອີກຝັ່ງ ປູກໃສ່ກະຖາງ ຖັງ ຕັດ ແລ້ວກໍມາໃສ່ ປູກງ່າຍໆ. ນີ້ໝາກພິກ ມີດອກແຄ ຕົ້ນແຄນ້ອຍໆເນາະພີ່ນ້ອງ ຕົ້ນແຄແດງ ຕົ້ນນ້ອຍໆ ແຕ່ວ່າອອກດອກ ເພິ່ນວ່າສະດິງ ຫຼືວ່າອອກດອກເລັວ ຍັງບໍ່ທັນໄດ້ເຕີບໂຕເປັນສາວເລີຍ ມີລູກແລ້ວ. ຂໍຂອບຄຸນທີ່ເຂົ້າມາເບິ່ງມາຊົມຄລິບ ຂໍຂອບຄຸນທີ່ເຂົ້າມາກົດຕິດຕາມ ຂໍໃຫ້ຈົ່ງມີແຕ່ຄວາມສຸກຄວາມຈະເລີນ. ເອົາໄວ້ພົບພໍ້ກັນຄລິບໃໝ່ພີ່ນ້ອງ. ຄລິບນີ້ຂໍກ່າວຄຳວ່າສະຫວັດດີຄັບ.